जय जगन्नाथ आपण मानक आम यूट्यूब चैनल को पुणी थे स्वागत। देख ये हूँ आमर 17/8/2026 सोमवार दिन लेसन प्लान जोटा कि श्रेणी प्रथम श्रेणी षष्ठ पीरियड प्रथम पीरियड जोटा कि विषय इंग्लिश है। इंग्लिश कौन ना प्रसंग रामो टू द रेस्क्यू है। तापर नेक्स्ट आसो तुम शिक्षण फलाफल बा एलो कोड अंडरस्टैंड द मेन इवेंट्स ऑफ द स्टोरी। तापर यार कोड E603। तापर अदिति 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 देख अदिति तुम अदिति अदिति तुम कौन देख ना हैव यू एवर हेल्प्ड समवन। प्रश्न पचार। तापर सेकेंड व्हाई शुड यू हेल्प टू अदर्स आम कहीं अन्य को हेल्प करवा। तापर बोध टीचर विल डिस्कस द मेन इवेंट्स ऑफ द स्टोरी है। तापर नेक्स्ट तुम अभ्यास अभ्यास स्टूडेंट्स विल अरेंज द मेन इवेंट्स इन द करेक्ट ऑर्डर रे सजेबे है। तापर नेक्स्ट प्रयोग प्रयोग रे तुम लिख स्टूडेंट विल वर्क इन पेयर्स एंड प्रिपेयर ए स्टोरी डायलॉग हेल्पिंग समवन इन द ट्रबल्स है। तापर प्रसार रे मेक सेंटेंस टिप आउ रेस्क्यू लगे तुम वाक्य कर ना नुआ वार्ड नहीं वाक्य कर। शिक्षण सामग्री हिसाब से तुम यूज कर इंग्लिश टेक्स्ट बुक आउ चक डस्टर ब्लैक बोर्ड को नहीं पार है। तापर नेक्स्ट जी सेकेंड पीरियड तुम पंचम ओडिया है। प्रसंग जे थाए पर उपकार। तापर शिक्षण फलाफल तुम एलो कोड परोपकार महत्व शिक्षण फलाफल आउ कोड OT505 है। तापर अदिति अदिति लिख प्रश्न है तुम्हें केबे कहार साहाय्य क्या साहाय्य कि है। तुम्हें साहाय्यर प्रतिबदल कौन पाइच सेटा लिख प्रश्न पचार। आउ बोधरे आसब तुम परोपकार महत्व और गुरुत्व को आलोचना कर है। तापर नेक्स्ट तुम अभ्यास अभ्यास पाठटी को आउ थे पढ़ प्रसंगर सारांश को निज भाषा पिला माने कहिबे है। देन तुम प्रयोग प्रयोग परोपकार हूँ श्रेष्ठ धर्म विषय दलीय आलोचना कर। देन प्रसार प्रसार घरे घरे बा पड़ोशी मान गोटे भल कम कर आसब और निज अनुभूति को कह। तापर शिक्षण सामग्री हिसाब से तुम नब पाठ्यपुस्तक चित्र पोस्टर कलापटा चक डस्टर एगुड़ा यूज कर है। तापर तुम थर्ड पीरियड शिशुवाटिका शिशुवाटिकार थर्ड पीरियड गणित है। गणित आउ फोर्थ पीरियड सिंह मूषा। देख मु फास्ट गणित पीरियड टी को देखा संख्या लिखन आसब तुम प्रसंग संख्या लिखन और पठन है। तापर शिक्षण फलाफल हिसाब से तुम संख्या लिखन उपर गुरुत्व दब कॉम्पिटेंसी C.23 है सेटा 23। तापर अदिति अदिति संख्या कार्ड देखिकी यह क्यों संख्या दुईटी संख्या देखे किए आग आसो से पचार है। बोधरे तुम 1 ରୁ 9 पर्यंत संख्या लिख और प्रत्येक संख्यार उच्चारण कराइबे है पिलाने उच्चारण करेंगे है। तापर नेक्स्ट अभ्यास अभ्यास बाली रे संख्या लिखे कलापटारे संख्या लिखे निज पटारे संख्या लिखे है। तापर प्रयोग प्रयोग 5 8 बिंदु देदेव दुईटा से बिंदु जोड़िकी संख्या लिखार पिला कह संख्या थी बॉल देकी से गुड़िक संख्या चिन्हट बोलिकी कह। तापर तुम प्रसार रे घरे 1 ठारू 9 पर्यंत संख्या लिखार अभ्यास करिया कहे। तापर शिक्षण सामग्री हिसाब से आप नहीं पारे संख्या कार्ड संख्या बॉल है कार्य पुस्तिका को यूज करें है। नेक्स्ट जी फोर्थ पीरियड रे आपणकर आसब सिंह और मूषा एटा गोटे गल्प पठन है। चित्र देखिकी पिला माने प्रसंग चित्र देखिकी सिंह और मूषा गपटी को बुझे पिला माने। तापर चित्र पठन और मौखिक प्रश्न उत्तर जानवे एटा कॉम्पिटेंस CG10 है C10.5 है। तापर तुम अतिथि प्रश्न चित्र देखिकी प्रश्न पचार सिंह कौटी रहे सिंह
ସିଂହ ଓ ମୂଷା ମଧ୍ୟରେ କିଏ ବଡ଼, ଏଇଟା କୋଶ୍ଚିନ୍ ମାର୍କ ଛାଡ଼ି ଦେଇଛି, କୋଶ୍ଚିନ୍ ମାର୍କ ଦେଇଦେବେ ହେଲା। ସିଂହ କେଉଁଠାରେ ରହେ, ଏଇଟା ପରେ କୋଶ୍ଚିନ୍ ମାର୍କ ରହିବ। ଦେନ୍ ରହିବ ବୋଧରେ ରହିବ ଶିକ୍ଷକ ସିଂହ ଓ ମୂଷାର ଚିତ୍ରକୁ ଦେଖିକି କାହାଣୀକୁ ଭାବପୂର୍ଣ୍ଣ ଭାବରେ କହିବେ। କହିଲା ପରେ ତାପରେ ରହିବ ଅଭ୍ୟାସ, ମୂଷା ଓ ସିଂହର ମୁଖା ପିନ୍ଧିକି ସଂଳାପ କହିକି କାହାଣୀକୁ ଅଭିନୟ କରାଇବେ। ତାପରେ ରହିବ ତମର ପ୍ରୟୋଗରେ ଯଦି ତୁମ ସାଙ୍ଗ କେହି ଅସୁବିଧାରେ ଥିଲେ ତୁମେ କ'ଣ କରିବ ପ୍ରଶ୍ନ ପଚାରିବ। ଯଦି ତୁମେ ମୂଷା ହୋଇଥାନ୍ତ କ'ଣ କରିଥାନ୍ତ ହେଲା, ଏସବୁ ପ୍ରଶ୍ନ ରହିବ। ତାପରେ ପ୍ରସାରରେ ଘରେ ଓ ବିଦ୍ୟାଳୟରେ ସର୍ବଦା ସମସ୍ତଙ୍କୁ ସାହାଯ୍ୟ କରିବା ଅଭ୍ୟାସ କରିବା ଉଚିତ। ତାପରେ ଶିକ୍ଷଣ ସାମଗ୍ରୀ ହିସାବରେ ସିଂହ ଓ ମୂଷାର ମୁଖା ନେବ, ବଡ଼ ବଡ଼ ଗପ ବହି ନେବ, ଆଉ ପ୍ରଶ୍ନ ଫର୍ଦ୍ଦ ନେବ। ବୁଝିପାରିଲ? ଏତିକି ୟୁଜ୍ କରିବ। ନେକ୍ସଟ 5th ପିରିୟଡ଼ ଦେଖିବା। 5th ପିରିୟଡ଼ ତୁମର ଆସିବ ପଞ୍ଚମର 5th ପିରିୟଡ଼ ପ୍ରଥମର ଆସିବ, ପ୍ରଥମ କ୍ଲାସ୍ର ଗଣିତ ଆସିବ। ତାପରେ ପ୍ରସଙ୍ଗ ରହିବ ତୁମର ଗଣିତ ଆମ୍ବ ଭୋଜି ରହିବ ହେଲା। ତାପରେ ଶିକ୍ଷଣ ଫଳାଫଳ ହିସାବରେ ଆପଣ 1ରୁ 9 ପର୍ଯ୍ୟନ୍ତ ଗଣନ ଶିଖିପାରିବେ। ଆଉ CD 8.32 ହେଲା। ଗୀତଟିକୁ ଗାଇକି 1ରୁ 9 ଯାଏଁ ଗଣିବେ, ଅଭିନୟ କରାଇବେ ଅତିଥିରେ ହେଲା। ପିଲାଙ୍କୁ ପ୍ରଶ୍ନ ପଚାରିବେ, ଗୀତ ଗାଇବାକୁ କହିବେ, କିଛି ଗୀତ ଯଦି ଜାଣିଛନ୍ତି ପିଲା। ତାପରେ ବୌଦ୍ଧ ପିଲାମାନେ ଗୀତ ମାଧ୍ୟମରେ ଅଭିନୟ କରିକି 1ରୁ 9 ଯାଏଁ ଗଣିବା ଓ ଲେଖିବା କାର୍ଯ୍ୟ କରିବେ। ଦେନ୍ ରହିବ ତମର କ'ଣ ଅଭ୍ୟାସରେ ରହିବ ଗୀତଟି ମାଧ୍ୟମରେ 1ରୁ 9 ପର୍ଯ୍ୟନ୍ତ ଗଣନ ଶିଖିବେ, ଅଭ୍ୟାସ କରିବେ ପିଲାମାନେ। ତାପରେ ପ୍ରୟୋଗରେ ପିଲାମାନେ ଦଳଗତ ଭାବରେ ନିଜେ ବସିକିରି ଗୀତଟି ଅଭ୍ୟାସ କରିକି ସଂଖ୍ୟା କାର୍ଡ଼ ଦେଖି ଖେଳିବେ। ଆଉ ପ୍ରସାରରେ ରହିବ ଯୋଡ଼ିବା ପାଇଁ ଦିଆଯିବ ପ୍ରଶ୍ନ ହେଲା, ପ୍ରଶ୍ନ ଯୋଡ଼ିବେ। ତାପରେ ଏମିତି ପ୍ରଶ୍ନ ଯୋଡ଼ିବାକୁ ଦେଇଦେବେ। ଆପଣ ଶିକ୍ଷଣ ସାମଗ୍ରୀ ହିସାବରେ ମୋବାଇଲକୁ ୟୁଜ୍ କରିପାରିବେ, କାରଣ ଗୀତ ଲଗାଇବେ ଯେହେତୁ ହେଲା। ଆଉ ସଂଖ୍ୟା କାର୍ଡ଼ ବ୍ୟବହାର କରିବେ, ଆଉ ଚିତ୍ର କାର୍ଡ଼କୁ ମଧ୍ୟ ବ୍ୟବହାର କରିପାରିବେ। ନେକ୍ସଟ ଯିବା 6 ନମ୍ବର ପିରିୟଡ଼ ରହିବ ଦ୍ୱିତୀୟ କ୍ଲାସ୍ର। 6 ନମ୍ବର ପିରିୟଡ଼ ରହିବ ଦ୍ୱିତୀୟ କ୍ଲାସ୍ର ତମର ଭାଷା ରହିବ ହେଲା। ହାତୀ ବାଘ ଯିବେ ମାମୁଁ ଘର, ହାତୀ ବାଘ ଯିବେ ମାମୁଁ ଘର। ତାପରେ ଏଠି ଆପଣ ଅଦିତିରେ କ'ଣ ନା ଯୁକ୍ତାକ୍ଷର କରିକି ପଠନ ଆଉ ଲିଖନ ଶିଖେଇବେ। LLD 912 ହେଲା। ତ ଚିତ୍ର ଦେଖେଇକି ପ୍ରଶ୍ନର ଉତ୍ତର ପଚାରିବେ। 30ରୁ ଅଧିକ ଓ 50ରୁ କମ୍ ଥିବା 5ଟି ସଂଖ୍ୟା କହିବାକୁ କହିବେ। ବୋଧରେ ଯୁକ୍ତାକ୍ଷର ଯୁକ୍ତ ଶବ୍ଦ ଗୁଡ଼ିକୁ ପଢ଼ିବେ ଓ ଲେଖିବେ। ଏଇଟା 30ରୁ ଅଧିକ 50ରୁ ହେଲା କମ୍ 5ଟି ସଂଖ୍ୟା କହିବାକୁ କହିବେ। ତାପରେ ଆସିବ ଯୁକ୍ତାକ୍ଷର ଯୁକ୍ତ ଶବ୍ଦକୁ ପଢ଼ିବେ ଆଉ ଲେଖିବେ ହେଲା। ଅକ୍ଷରକୁ ମିଶାଇ ନୂଆ ଶବ୍ଦ ପଢ଼ିବେ, ମାଙ୍କଡ଼ ଏମିତି ସବୁ ତମର ହେଲା ଅଭ୍ୟାସ କରିବେ। 1, 2, 3, 4 ନମ୍ବର କାର୍ଯ୍ୟପଦ ଗୁଡ଼ିକୁ କରିବେ ହେଲା। ତାପରେ ପ୍ରସାରରେ ତମର କ'ଣ କରିବ, ହାତୀ ବାଘର ମୁଖା ତିଆରି କରିବେ, ଯୁକ୍ତାକ୍ଷର ଯୁକ୍ତ ଅକ୍ଷର ଲଗାଇକିରି ଶବ୍ଦ ତିଆରି କରିବେ। ଆଉ TLM ହିସାବରେ ପାଠ୍ୟ ପୁସ୍ତକ ଆଉ ମୁଖା ଅକ୍ଷର କାର୍ଡ଼ ନେବେ ହେଲା। ନେକ୍ସଟ ଦେଖିବା। ତାପରେ ରହିବ ତମର ବୃତ୍ତିଗତ ଶିକ୍ଷା। ବୃତ୍ତିଗତ ଶିକ୍ଷାରେ ବୃତ୍ତିର ପରିଚୟ ଓ ଗୁରୁତ୍ୱ ଉପରେ ଗୁରୁତ୍ୱ ଦିଆହେବ। ତାପରେ ତମର ଅତିଥିରେ ଆମର ଶିକ୍ଷଣ ଫଳାଫଳରେ ତୁମେ ବିଭିନ୍ନ ବୃତ୍ତିର ସାମାଜିକ ଗୁରୁତ୍ୱକୁ ବୁଝିବେ। ତାପରେ ତମର ଆସିବ ଅତିଥିରେ ଚାଷୀ, ଶିକ୍ଷକ, ଡାକ୍ତର ଆମକୁ କିପରି ସାହାଯ୍ୟ କରନ୍ତି ପ୍ରଶ୍ନ ପଚାରିବେ। ତାପରେ ବୌଦ୍ଧରେ ଆସିବ ବୃତ୍ତି ସମ୍ବନ୍ଧୀୟ ଧାରଣା ହେଲା, ବୃତ୍ତି ଉପରେ ଧାରଣା ଦେବେ। ତାପରେ ଅଭ୍ୟାସରେ ଆସିବ ବୃତ୍ତି ଓ ଏହାର କାର୍ଯ୍ୟ ସହିତ ମେଳ କରିବାକୁ ଚିତ୍ର ଦେଇକରି ମେଳ କରିବାକୁ କହିବେ ହେଲା। ତାପରେ କୃଷି ସମ୍ବନ୍ଧୀୟ ବୃତ୍ତି ବିଷୟରେ ଲେଖିବାକୁ କହିବେ ପ୍ରୟୋଗରେ। ତାପରେ ତମର ଆସିବ ପ୍ରସାରରେ ତୁମ ପସନ୍ଦର ବୃତ୍ତି ଉପରେ 10ଟା ବାକ୍ୟ ଲେଖିବାକୁ କହିବ। ବାକ୍ୟ ଲେଖିବେ ପିଲାମାନେ ହେଲା। ଆଉ TLM ହିସାବରେ ପାଠ୍ୟପୁସ୍ତକ ଚିତ୍ର ପୋଷ୍ଟରକୁ ୟୁଜ୍ ଆମେ କରିପାରିବା। ଆଶା କରୁଛି ଭିଡ଼ିଓଟି ତୁମମାନଙ୍କୁ ଭଲ ଲାଗିଥିବ। ଯଦି ଭଲ ଲାଗୁଛି ଅଧିକ ମାତ୍ରାରେ ଲାଇକ୍ ସେୟାର କରିବାକୁ ଅନୁରୋଧ ରହୁଛି। ଜୟ ଜଗନ୍ନାଥ।